ଗୁରୁ ପରିଚୟ, ଇହାଦେ ଆସିଲା ଶିଷ୍ୟ ପରିଚୟ। ଆଗୋ ଗୁରୁ ପରିଚୟ ଦେଲି ବୁଝାଇ, ଶିଷ୍ୟ ପରିଚୟ। ସତରେ କହ ଭାଇ, ତୁମେ ମତେ କାହିଁ ଡାକୁଥିଲ ସେ ରାତି ସାରା? ରାତି ସାରା ମତେ ଶୋଇ କରୁଥିଛ ନାନ। ଏ, ତମକେ ନାଇଁ କେନ୍ତା, କେନ୍ତା, କେନ୍ତା ଲାଗ୍ସି? ଏଖନୁ ତମେ ଯଦି କେନ୍ତା କେନ୍ତା ଇ ବସବୁ ବୋଇଲେ, ଇ ଘର ଘର କରି କରି କେନ୍ତା କରବୁ? ହେତ୍କି ବେଲେ ମୋର୍ ବହୁକେ ତ ତୁମି ରଖିବି। ଇ ତୋର ବହୁ? ହଁ। ଇ ତୋର ବହୁ ତ ତୋର ଦାଦା ଘରକେ ଯଉତୁକି। ହଇ ଗୋ। ଆରେ ବେଡ଼ି ଲୋକ୍ ମାନେ ଯଉତୁକ ନେସନ୍। ମା, କାଣା ସେ ବୁଲବା ଲାଗି ଗାଡ଼ି ନେସନ୍। ହଁ। ଶୁଇବା ଲାଗି ପଲଙ୍ଗ ନେସନ୍। ବିଛାବା ଲାଗି ଗଦା ତକିଆ ନେସନ୍। ହଁ, ହଁ। ଖରା ଦିନେ ଝାଳ ଘାସ ବସିବନି, ପଙ୍ଖା, କୁଲର ଆଦି ଇତ୍ୟାଦି ନବ। କେତେ ଜିନିଷ, ହଁ, ତମେ ମତେ କାଁ? ଯଦି ମାନେ ଯୌତୁକ ଦରକାର ବେଲେ ତୋର ବହୁକେ ନେଲେ କେଁ? ହଇ ଗୋ। ଚାଲ, ଡାଇରେକ୍ଟ ମୋକେ ନେ। ତୋକେ ନେଲେ କେଁ କରମି, ମୁଇଁ ନି ପାରବାର ଅଛି। ନି ଉଠଲେ ଜେସିବି ଲଗାମି। ଏ ବାବୁ, ମା କଥାରେ ପଚରା କରୁଛେ। ମତେ? ହଇ ଗୋ। ମତେ ପଚରା? ହଁ, ହଁ। ଆଚ୍ଛା, କାଁ ପଚରା? ନା ରେ ବାବୁ, ଯେତେବେଳେ ତମ ତ୍ରେତୟା ଯୁଗରେ ଜନ୍ମ ହେଲା ଗୋ, ହଁ। ତମ ନାଁ ଥିଲା ଯେ ସୀତା ମାତା, ତମ ସ୍ୱାମୀ ଥିଲେ ସେଇ ଭଗବାନ ରାମଚନ୍ଦ୍ର। ତମ ଯୁଡ଼େ ଛୁଆ ଥିଲେ ଲବ କୁଶ। ହେଲେ ତମ ଦୁଇଟା ଝିଅ ବି ପାଇଛ। ସେ ଝିଅ ମାନଙ୍କର କାହା ପାଇଁ ଜନ୍ମ କଲ ଗୋ? ତାଙ୍କର ନାଁ କାଇଁ ନା? ସେମାନେ କେନେ ଅଛନ୍? କାଣା କରୁଛନ୍? ଆର୍ ଇ କଥା କେନ୍ ପୁରାଣ କି ପ୍ରମାଣ ଅଛି ଯେ ସେ କଥା ଟିକେ କହିଦେବ ଗୋ। ଶୁଣୁଛ? ସାବାସ୍ ରେ ବେଟି। ଦେଖ, ଆମର ମାନେ ଏତେ କଥା ପଚରା ମାନେ ମୁଇଁ କଳ୍ପନା ବି କରି ନାଇଁ। ଏ ମାନେ, ଏଟା ହଉଛି ଦଣ୍ଡ। ଦଣ୍ଡ ଗୋଟେ ହଉଛି ବାବୁ ଗନ୍ଧର୍ବ ଗଣା। ଦଣ୍ଡକେ ବୁଝିଲେ ପଇସା ଖଣ୍ଡ। ଦଣ୍ଡରେ ହରିବଂଶ, ଭାଗବତ, ଅନେକ ସବୁ ପୁରାଣ ଶାସ୍ତ୍ର କଥା। ଆଉ ଦଣ୍ଡରେ ହଉଛି ଛଅ ରସ। କେନ୍ତି ଲାଗି? ଦଣ୍ଡରେ ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପୁଟା, ଝୁମ୍ପା, ସାବାରୀ, ସମ୍ବଲପୁରୀ, ହିନ୍ଦୀ ସବୁ ସ୍ୱର ରହିଛି ଦଣ୍ଡରେ। ଗଣିତ, ଭୂଗୋଳ, ଇଂଲିଶ, ବିଜ୍ଞାନ, ଜିଓମେଟ୍ରି, ଖେଳ। ମୁଁ ପଢ଼େଇ ଆସିଛି। ତ ଦଣ୍ଡ କାହାକେ କହେସନ୍ ଜାଣିଛ? ଦଣ୍ଡ ବେଲେ ଆମର ରାଧା, ବେରି, ଢୋଲିଆ, କୃଷ୍ଣ ଥିଲେ। ଏଟା ଦଣ୍ଡରେ କୁହାଯାଏ। ଦଣ୍ଡ ବେଲେ କଷ୍ଟ। ଦଣ୍ଡ ଯେ କରସି ଅପୁତ୍ରିକେ ପୁତ୍ର ହେସି, ନିର୍ଧନକୁ ଧନ, ଅନ୍ଧକୁ ନୟନ। ଦଣ୍ଡ ବୋଇଲେ ଧାମ ଯାତ୍ରା। ସର୍ବପ୍ରଥମେ ପୃଥିବୀରେ ଦଣ୍ଡକେ ଶିବ ଏବଂ ପାର୍ବତୀ ଇ ଧରାପୃଷ୍ଠକେ ଆଣିଥିଲେ। ଆଗ ହରିବଂଶ କଥା ଯେହୁଁ ଇ କର୍ଣ୍ଣରେ ଶୁଣିବା। ଆଗ ଶେଷ କବିମାନେ ଗୋଟେ କଥା ଲେଖିଲେ। ଲେଖିଲେ। ରୁଚୁ ନ ରୁଚୁ ଖାଅ ପିତା। ପିତା। ରୁଚୁ ନ ରୁଚୁ ଖାଅ ପିତା। ପିତା। ଜାଣ ନ ଜାଣ ପଢ଼ ଗୀତା। ଗୀତା ଗୋ। ତମକୁ ଯଦି ପିତା ଶାଗ ଭଲ ନାଇଁ ଲାଗେ, ସପ୍ତାହକେ ଥରେ ମଧ୍ୟ ପିତା ଖାଇବ, ଶାସ୍ତ୍ର ଗୀତା ପ୍ରମାଣ। ଆରେ ମା, କରଲା ଭଜା ଭୁଜି ସଙ୍ଗେ ଖାଇବୁ ବେଲେ ଇ ତୋର ପେଟର କିର୍ମି ଟିକେ କମବା, ନାଇଁ ହେଲେ ଆର୍ 2 ବଛର ଗଲେ ଏମିତି ବାହାରି କରି କରିଥିବୁ ନା। ଆରେ ଭାଇ, ଆମର ଏଇଟା ହଉଛି ଓଡ଼ିଶା। ଓଡ଼ିଶାରେ ପୁରୀ ଜିଲ୍ଲାରେ ଜଗନ୍ନାଥ ପ୍ରଭୁଙ୍କୁ ପୂଜା କରୁଛନ୍। ତ ଜଗନ୍ନାଥ ଧାମରେ 60 କୋଟି ଅନ୍ନ ରନ୍ଧା ହେସି। ତ 60 କୋଟି ଅନ୍ନକୁ ଜଗନ୍ନାଥ ମଧ୍ୟ ଖାଇସନ୍, ଜଗନ୍ନାଥ, ବଳଭଦ୍ର ଏବଂ ସୁଭଦ୍ରା। ତ ଜଗନ୍ନାଥକେ ଯେତେବେଳେ 60 କୋଟି ଭୋଗ ଦିଆଯାଏସି, ଭଗବାନଙ୍କୁ ମଧ୍ୟ ନିମ୍ବ ଚୂର୍ଣ୍ଣ ଟିକେ ଦିଆଯାଏସି ଜୀର୍ଣ୍ଣ ହେବା ପାଇଁ। ଜଣେ ଲୋକ କେତେ ଖାଇଲେ ତ ଜୀର୍ଣ୍ଣ ହେବା କିଛି ନା କିଛି ଦେସି। ତ ଭଗବାନ ମଧ୍ୟ ପିତା ଶାଗ ଖାଇସନ୍। ତ ଭାଗ ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ତମେ 100 ଖଣ୍ଡ ପୁରାଣ ପଢ଼ ଯାହା, ଭାଗବତର ପଦ ଗୋଟେ ପୃଷ୍ଠା ପଢ଼ ତାହା। ତ ନନୀ ଭାଇ ମତେ ସମ୍ବଲପୁରୀ ମନା କରିଛନ୍ ଆମର ଯେନ୍ କର୍ତ୍ତା ମହାଶୟ। କହ, କହ, ଟାଇମ୍ ହିସାବେ କହ, ବେଶୀ ସମ୍ବଲପୁରୀ ଭଲ ନାଇଁ। ହ୍ୟାଲୋ, ଆମର କମିଟି।